ບອກວ່າທຸກຄົນ ຖ້າເວລາເຮົາຊິເລືອກຄົບຄົນ ກໍຢ່າໄປຄົບຄົນພານ. ຄົນພານກໍຊວນຄົນເວົ້າພື້ນກັນ ນັ້ນແຫຼະຄົນພານ ເວົ້າພື້ນຜູ້ນັ້ນ ນິນທາຄົນນັ້ນ ນິນທາຄົນນີ້ ອິດສາເຂົາ ລິດສະຍາເຂົາ. ເວລາເຂົາໄດ້ດີ ເຂົາໄດ້ຫຍັງມາກໍຊ່າງ ຊິຊັກຈູງຊັກຊວນເພື່ອໃຫ້ເກີດຄວາມຕໍ່ຕ້ານເຂົາ ຫຼືໃຫ້ຊັງເຂົາ ລັງກຽດເຂົາ ລັງແກເຂົາໄປ. ນັ້ນຄືຄົນພານ. ເຫັນຜູ້ໃດໄດ້ດີບໍ່ໄດ້ ແງບໆໆເຂົ້າ ນັ້ນແຫຼະ ງ່າຍໆເດ້. ຊວນເວົ້າແຕ່ນິນທາຄົນອື່ນວ່າຄົນນັ້ນບໍ່ດີ ຄົນນີ້ບໍ່ດີ. ນັ້ນ ຈັ່ງຊັ້ນຊີ້. ແຕ່ວ່າບໍ່ເຄີຍເຫັນຄວາມບໍ່ດີຂອງເຈົ້າຂອງ ທີ່ກຳລັງຊວນ ຊັກຊວນເຂົາຢູ່ນັ້ນແຫຼະ ແງບໆໆໆຢູ່ນັ້ນນະ. ນັ້ນແຫຼະ ເຂົາເອີ້ນວ່າຄົນພານ. ເຫັນແກ່ຕົວ ເຫັນແກ່ໄດ້ ເຫັນແກ່ກິນ. ໃຜຊິເປັນແນວໃດກໍຊ່າງ ຂໍແຕ່ກູໄດ້ ນັ້ນຄົນພານ. ໃຜຊິເປັນແນວໃດກໍຊ່າງ ບັດແຕ່ຄົນວ່າກູດີອີກ ມື້ນີ້ ສາລະພັດ ເຫັນແກ່ຕົວ ຄົນພານ. ໃຫ້ຄົບນັກປາດບັນດິດຕົວະ ນັກປາດບັນດິດຊັກຊວນຊັກຈູງໄປທາງທີ່ຖືກ ເສຍສະຫຼະຕົວເອງໃນການຊ່ວຍເຫຼືອ ໃນການແບ່ງປັນ ບໍ່ຫວງວິຊາຄວາມຮູ້ຕ່າງໆ ແນະນຳໃຫ້ ອັນໃດທີ່ມັນເປັນປະໂຫຍດ ສາທາລະນະປະໂຫຍດ ເຮັດພວກນີ້ ສາທາລະນະກຸສົນ ເຮັດ. ນັ້ນແຫຼະ ເອີ້ນວ່ານັກປາດບັນດິດທັງຫຼາຍ. ພວກເຮົາມາເຖິງຂັ້ນນີ້ແລ້ວ ມາເຖິງຂັ້ນໄດ້ນັ່ງຟັງກັນຢູ່ນີ້ ທານເຮົາກໍມີຢູ່ແລ້ວ ມີຊຸມື້. ທານຫຍັງ? ເອົາ ທານຊີວິດຜູ້ອື່ນ ຄືການບໍ່ໄປຂ້າສັດຕັດຊີວິດ ແມ່ນບໍ່ຊັ້ນ? ທານການບໍ່ໄປລັກຂອງໃຜນີ້ ເຫັນບໍ່? ທານເຮົາກໍມີຢູ່ແລ້ວ. ຄວາມປະພຶດຜິດໃນກາມເຮົາກໍມີຢູ່ແລ້ວ. ການໂກຫົກໃຫ້ຜູ້ອື່ນເສຍຊີວິດ ແລະ ຊັບສິນເຮົາກໍບໍ່ມີແລ້ວ. ການທີ່ກິນເຄື່ອງດອງຂອງມຶນເມົາ ຕະຫຼອດທັງສົ່ງເສີມ ແລະ ສະໜັບສະໜູນ ຫຼອກລວງໃຫ້ຜູ້ອື່ນກິນກໍບໍ່ມີຢູ່ແລ້ວ. ນີ້ເປັນມະຫາທານອັນໃຫຍ່ແລ້ວ ສິນຫ້ານັ້ນແຫຼະ ທານເຮົາກໍເລີຍ ມັນກໍມີຢູ່ແລ້ວ ພວກນີ້. ຈະມາມີການປະຕິບັດທຳນີ້ ກໍຄືການປະຕິວັດໃຈຕົວເອງ ໃຫ້ຍອມຮັບຄວາມຈິງ ໃຫ້ເຫັນຄວາມຈິງ ໃຫ້ເຫັນທຸກຕ່າງໆ ອັນເກີດຈາກການເກີດຂອງເຮົາເອງ ໃຫ້ເຫັນສາເຫດທຸກຄືຄວາມປາດຖະໜາຂອງເຮົາເອງ ໃຫ້ເຫັນຄວາມທຸກທີ່ດັບໄປ ໃນຂະນະທີ່ເຮົາຊົງຊານຈະເລີນຊານຢູ່ ນີ້ລະເອີ້ນວ່າທຸກດັບໄປ. ກັງວົນເລົ່າຮ້ອນບໍ່ໄດ້ເກີດຂຶ້ນເດ້. ຊົງຊານຈະເລີນຊານໂດຍອານາປານະສະຕິເປັນຕົ້ນ. ເຮົາຊິຢູ່ກັບລົມກໍຊ່າງ ນັ້ນແຫຼະທຸກດັບແລ້ວຂະນະນັ້ນ ຈັກວ່າ ແລ້ວເພິ່ນຈັ່ງວ່າທຸກ ສະມຸໄທ ນິໂຣດ. ນິໂຣດນີ້ແປວ່າດັບທຸກເດ້ ທຸກດັບເດ້. ໃນຂະນະທີ່ເຮົາຢູ່ກັບລົມຫາຍໃຈ ຄວາມຄິດເຮົາບໍ່ໄປຫາຜູ້ນັ້ນຜູ້ນີ້ ທຸກມັນກໍເກີດບໍ່ໄດ້ຕົວະ. ແລ້ວ ນັ້ນແຫຼະທຸກ ສະມຸໄທ ນິໂຣດ. ແລ້ວເຮັດຈັ່ງໃດເຮົາຊິປະຄອງຮັກສາຫົນທາງອັນນີ້ໄວ້? ເພິ່ນຈຶ່ງວ່າມັກມີອົງແປດ ສຳມາທິດຖິ ມີຄວາມເຫັນຕາມຄວາມເປັນຈິງ ບໍ່ຜິດບໍ່ພ້ຽນຈາກຄວາມຈິງ. ສຳມາສັງກັບໂປ ມີຄວາມດຳລິເກີດຂຶ້ນໃນຂະນະຕາ ຫູ ຈະມູກ ລີ້ນ ກາຍ ເຫັນຮູບ ລົດ ກິ່ນ ສຽງຕ່າງໆ ມີຄວາມດຳລິວ່າລ້ວນແລ້ວແຕ່ເປັນໂທດ. ຖ້າເຮົາມີຄວາມພໍໃຈ ຫຼື ຂົ່ມຂືນ ຫຼື ບັງຄັບຫຍັງກໍ ໂອ້ ບໍ່ເອົານະ. ສຳມາວາจาก็ເກີດ ເວົ້າສະເພາະສິ່ງທີ່ຄວາມຈິງ. ສຳມາກຳມັນໂຕ ກະທຳຕາມຄວາມເປັນຈິງ ກະທຳສິ່ງໃດກໍເປັນປະໂຫຍດເທົ່ານັ້ນ ກໍວ່າໄປ. ກຳມັນໂຕ ສຳມາອາຊີໂວ ກໍປະກອບອາຊີບທີ່ບໍ່ຜິດ ແປວ່າເປັນເຄື່ອງຂວາງພະນິບພານ ນັ້ນແຫຼະ. ມີຄວາມພຽນຊອບ ປະກອບໂດຍທຳ ພຽນພະຍາຍາມຕາມຄວາມເປັນຈິງ ຈັ່ງເປັນສຳມາສະຕິ. ສະຕິນີ້ຄອຍຕວດສອບຄວາມຜິດຄວາມຖືກ ດີຊອບຊົ່ວດີ ຕະຫຼອດທັງຫົນທາງຂອງເຈົ້າຂອງເອງ ເອີ້ນວ່າສຳມາສະຕິ. ລະລຶກອັນນີ້ຄວນ ອັນນີ້ບໍ່ຄວນ ນີ້ຜິດນັ້ນຜິດນີ້ບໍ່ນໍ ນີ້ເປັນໄປໂດຍການທຳຮ້າຍບຽດບຽນຫຼືໄມ່ ກໍລະລຶກໄປ ກໍເປັນສຳມາສະມາທິຂຶ້ນມາ ຈິດກໍຕັ້ງໝັ້ນຂຶ້ນມາໃນກຸສົນ. ມັນກໍເປັນກຸສົນລະສັງກັບປະ ເກີດຢູ່ໃນໃຈຕະຫຼອດ ເກີດຢູ່ໃນໃຈຕະຫຼອດ ກຸສົນລະສັງກັບປະ. ມັນກໍເປັນສຳມາຍານະ ເຫັນຫົນທາງ ຕວດສອບແລ້ວ ທາງນີ້ເປັນຫົນທາງແຫ່ງຄວາມບໍລິສຸດແນ່ ມັນກໍເປັນສຳມາວິມຸດຕິເອງຕົວະ. ນັ້ນແຫຼ້ວ ພວກເຈົ້າວ່າມັນມັກມີອົງແປດຢູ່ນີ້ ມັນອົງ 10 ພຸ້ນເດ້ນີ້ ຈັກວ່ານີ້ ຫົນທາງທັງແປດສາຍນີ້ໄລ່ໄປແລ້ວ ສາຍ